ພໍ່ໃຫຍ່ປາມໄດ້ອະໄລກິນວັນນີ້? ນ້ຳ ກິນໝໍ້ລວມ. ຕອນນີ້ເນັ້ນຮ້ານນີ້ ແຊບບໍ່? ອະລ່ອຍມາກ ຮ້ານນີ້ອະລ່ອຍມາກ. ສັ່ງຄັ້ງທີສອງແລ້ວເນີ້ຍ ຄັ້ງແລກມັນຫົກ ໄມ່ໄດ້ກິນ ສັ່ງໃໝ່ສັ່ງເພີ່ມ ຫົກກໍມາ ເນາະ. ອະລ່ອຍ ອະລ່ອຍ ຮ້ານນີ້ອະລ່ອຍ. ອາຫານເຮົາມື້ນີ້ທຸກຄົນ ຜັດພິກແກງ ເອົາວິທີເກັບສະຕໍເບີຣີເຂົາ ເພາະວ່າມັນຈັ່ງຊິໄດ້ຮັກສາຄຸນນະພາບຂອງໄດ້ດົນເນາະ. ໄດ້ນານ. ນີ້ຕ້ອງສັບທີລະໜ່ວຍ. ສະໄໝຍັງນ້ອຍນີ້ເຫັນແຕ່ໃນໂທລະທັດ ບໍ່ເຄີຍກິນ ແລ້ວພໍໄດ້ກິນແລ້ວປີ ກັບທັກທາຍສະບາຍດີ ສະຫວັດດີຄັບທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະຕາຍບ່າວລາວ. ທຸກຄົນ ມື້ນີ້ກໍເປັນມື້ວັນທິດແລ້ວ ເຮັດງານມື້ສຸດທ້າຍຂອງອາທິດນີ້ເນາະ ເຈີກັນອາທິດໜ້າ ມື້ອື່ນກໍຊິເປັນມື້ວັນຢຸດທຸກຄົນ ເຮົາກໍເລີຍຊິຖ່າຍບັນຍາກາດໃຫ້ທຸກຄົນເບິ່ງອີກແລ້ວ ຣີວິວການເຮັດງານໃນປະເທດໄທໜຶ່ງວັນ. ເບິ່ງກັນເດີ ຕອນນີ້ກໍເປັນເວລາປະມານ 9 ໂມງ 15 ນາທີນັ້ນເອງ. ໄປ ເລາະຫ້ອງ. ເຮົາຈະໄປທຳງານກັນ ວັນນີ້ເປັນວັນສຸດທ້າຍ. ແມ່ນແລ້ວ ເຮົາຊິໄປເຮັດງານກັນ ວັນນີ້ເປັນວັນສຸດທ້າຍຂອງອາທິດ. ຝາກທຸກຄົນຕິດຕາມແດ່ເດີທຸກຄົນ ຕິດຕາມຊີວິດການເຮັດງານໃນປະເທດໄທຂອງເຮົາ. ແຕ່ທີ່ໄທເຂົາ ວັນອາທິດຄືວັນເລີ່ມຕົ້ນຂອງສັບປະດານະ ໃຊ່ໄໝ? ເອົ້າ ວັນຢຸດຕິບໍ? ໄມ່ຮູ້ອະ ເພາະວ່າຂ້ອຍເຄີຍເຮັດງານຢູ່ໂຮງງານນະ ວັນອາທິດເຂົາຊິຢຸດ ເຂົາຊິຢຸດທຸກວັນອາທິດ. ອັນນີ້ເຮົາຢຸດທຸກວັນຈັນ ເພາະວ່າເຮົາບໍ່ແມ່ນໂຮງງານເນາະ ເຮົາເປັນຮ້ານອາຫານ. ແຕ່ບາງຮ້ານກໍບໍ່ຢຸດເດ້ ເພາະວ່າເຄີຍເຮັດຢູ່ເມືອງທອງ ບາງຮ້ານກໍຄື ເໝືອນວ່າ ເໝືອນເຂົາໄລ່ແບບວ່າ ອາທິດ ຈັນ ອັງຄານ ວັນເສົາຈະເປັນວັນສຸດທ້າຍອະ ແຕ່ເຮົາຈະເລີ່ມຕົ້ນສັບປະດາດ້ວຍວັນຈັນ. ບໍ່ ແຕ່ລະທີ່ກໍບໍ່ຄືກັນ. ແມ່ນ ແຕ່ລະທີ່ກໍບໍ່ຄືກັນ ເນື່ອງຈາກວ່າຕອນຂ້ອຍເຮັດງານຢູ່ເມືອງທອງຫັ້ນ ບໍ່ມີວັນຢຸດເລີຍ ເຮັດຄູ່ມື້ ເຂົ້າງານ 9 ໂມງ ເລີກ 9 ໂມງເຄິ່ງ ທຸກວັນ. ໝຸນອາຍະ. ມັນລວງໄດ້ຍັງໄງວະ? ເອົາລວງເສີຍໆ ຢ່າໄປ ຈະໝຸນໃຊ່ໄໝ? ໂອ້ ທຸກຄົນ ໄມ້ລວງ ທຸກຄົນ ໄມ້ລວງ ແຕກແລ້ວບໍ່ຈັກ ມີໄມ້ໜ່ວຍດຽວນີ້. ໂດ ໂດນະ ໂດ ມີ TNW ຕົວດຽວນີ້ ອີກຕົວໜຶ່ງຕາຍແລ້ວທຸກຄົນ. ໂອ້ຍ ໃຫ້ເຂົາຢູ່ໄດ້ດົນໆນະທ່ານ ເງິນຈາກການເຮັດຄລິບນີ້ຍັງບໍ່ໄດ້ຢູ່. ຕ້ອງໜີໄປດີໆ. ລືມຫຍັງ? ອ້າວ ຈະເອົາມາຕິ? ບໍ່ ຈະເອົາມາວ່າຢູ່ບ່ອນເຮັດງານ. ເຈົ້າຄືບໍ່ຂຶ້ນໄປເອົາ? ໄປ ບັນຍາກາດທຸກຄົນ ກໍຊິປະມານນີ້ແຫຼະ ບັນຍາກາດ. ຊິຖ່າຍແບບຊິວໆ ເຂົາຊິວ່າຂ້ອຍຜີບ້າເດ້ ຈັບແຕ່ກ້ອງ ກະຢ່າຫັ້ນແຫຼະເນາະ ບັນຍາກາດ ຢ່າເພິ່ນເດ້. ໝູ່ບັກມ່ວງດົກແຮງທຸກຄົນ. ເດີນທຸກວັນ ມີແຕ່ມະມ່ວງ ເດີນຕັ້ງແຕ່ມະມ່ວງຕົ້ນນີ້ຕົ້ນເລັກໆ ທີ່ຕົ້ນໃຫຍ່ 3 ປີກວ່າ. ທຸກຄົນໄປເຈີກັນບ່ອນເຮັດງານວ່າມື້ນີ້ເຮົາຊິໄດ້ກິນເຂົ້າກັບຫຍັງ. ຢ່າວ່າຢູ່ຮ້ານເຂົາຊິຊື້ເຂົ້າໃຫ້ກິນ. ເຈີກັນບ່ອນເຮັດງານທຸກຄົນ ໄປ. ທຸກຄົນ ຫຼັງຈາກທີ່ຕຽມຂອງແລ້ວ ທຸກຄົນກະນັ່ງຖ້າລູກຄ້າເນາະ. ເນື່ອງຈາກວ່າມື້ນີ້ບໍ່ຄ່ອຍມີລູກຄ້າຈອງມາ ເຫັນໂຕດຽວຢູ່ຕອນເຢັນເນາະ ຕອນເຊົ້ານີ້ບໍ່ເຫັນຈອງມາ ກໍເລີຍນັ່ງຖ້າ. ຫຼັງຈາກເຮົາຕຽມຂອງຮຽບຮ້ອຍແລ້ວ ມາເບິ່ງກັນວ່າມື້ນີ້ເຂົາຊິຊື້ຫຍັງໃຫ້ເຮົາກິນເນາະ. ແຕ່ຕອນນີ້ເຂົາຍັງບໍ່ທັນໄດ້ສັ່ງທຸກຄົນ ລໍຖ້າຢູ່ວ່າເຂົາຊິສັ່ງອີ່ຫຍັງໃຫ້ເຮົາກິນ. ຕອນນີ້ກໍເປັນເວລາປະມານ 11 ໂມງເຄິ່ງແລ້ວ ບໍ່ຮູ້ວ່າເຂົາຊິສັ່ງຫຍັງໃຫ້ເຮົາກິນ ເຂົາຍັງບໍ່ທັນໄດ້ມາຖາມເນາະ. ອາຫານເຮົາມື້ນີ້ທຸກຄົນ ຜັດພຣິກແກງໝູຊີ້ນ ຜັດພຣິກແກງໝູຊີ້ນ. ພໍ່ໃຫຍ່ປາມໄດ້ອະໄລກິນວັນນີ້? ນ້ຳ ກິນໝໍ້ລວມ. ຕອນນີ້ເນັ້ນຮ້ານນີ້ ແຊບບໍ່? ອະລ່ອຍມາກ ຮ້ານນີ້ອະລ່ອຍມາກ. ສັ່ງຄັ້ງທີສອງແລ້ວເນີ້ຍ ຄັ້ງແລກມັນຫົກ ໄມ່ໄດ້ກິນ ສັ່ງໃໝ່ ສັ່ງເພີ່ມ ຫົກກໍມາ ເນາະ. ອະລ່ອຍ ອະລ່ອຍ ຮ້ານນີ້ອະລ່ອຍ. ພໍເນາະ ສ່ຳນີ້ເນາະ ແຄ່ນັ້ນແຫຼະ. ເອົາວິທີເກັບສະຕໍເບີຣີເຂົາ ເພາະວ່າມັນຈັ່ງຊິໄດ້ຮັກສາຄຸນນະພາບຂອງໄດ້ດົນເນາະ ໄດ້ນານ. ນີ້ຕ້ອງສັບທີລະໜ່ວຍ. ສະໄໝຍັງນ້ອຍນີ້ເຫັນແຕ່ໃນໂທລະທັດ ບໍ່ເຄີຍກິນ ແລ້ວພໍໄດ້ກິນແລ້ວປ່ຽວວ່າ. ມັນມີຕົວຫວານກໍຫວານ ອັນນີ້ມັນປ່ຽວ ເພາະວ່າເອົາມາທຳຍຳ ບໍ່? ອໍ ຕ້ອງເຮັດແບບນີ້ ແບບທີລະໜ່ວຍ ທີລະໜ່ວຍຈົນແລ້ວແມ່ນບໍ່? ໃຊ່. ເພິ່ນຂີ້ດຽດເຂົາເວົ້າວຽງ ເພິ່ນເວົ້າໄທຈ່ອຍໆໃສ່ເຂົາ. ຕອນນີ້ກໍເພິ່ງເລີກງານເນາະ ເລີກງານກະວ່າຊິມາກົດເງິນ ແລ້ວກໍໄປເຂົ້າເຊເວັ່ນແລກຫຼຽນ ຊິເອົາໄປຊັກຜ້າທຸກຄົນ ເນື່ອງຈາກວ່າຊິເອົາເວລາມາຕັດຕໍ່ຄລິບທີ່ເອົາມາລົງໃຫ້ທຸກຄົນເບິ່ງນີ້ແຫຼະ ກໍເລີຍຊິບໍ່ໄດ້ຊັກມືເນາະ ແລະອີກຢ່າງ ໃຫ້ແຟນທຳຄວາມສະອາດຫ້ອງເນາະ ສ່ວນເຮົາກໍຊິເອົາເວລາມາຕັດຕໍ່ຄລິບ ແລ້ວຈັ່ງຊິໄດ້ໂພສຕອນເຊົ້າເນາະ ຄັນຊັ້ນກໍຊິບໍ່ມີເວລາຕັດຕໍ່ຄລິບເນາະ ເພາະວ່າເຮົາກໍຕ້ອງແບ່ງເວລາຈັ່ງຊີ້ທຸກຄົນ ຄັນຊັ້ນເຮົາກໍຊິບໍ່ໄດ້ເຮັດອີ່ຫຍັງເນາະທຸກຄົນເນາະ. ທຸກຄົນ ສຳລັບຄລິບນີ້ກໍຈົບພຽງເທົ່ານີ້ເນາະ ຝາກທຸກຄົນກົດໄລ ກົດແຊ ກົດຕິດຕາມແດ່ເດີ ຊິອັບເດດໄປເລື້ອຍໆ ບໍ່ຮູ້ວ່າຊິລົງຄລິບຫຍັງ ມື້ອື່ນເປັນວັນຢຸດທຸກຄົນ ມື້ອື່ນເປັນວັນຢຸດກະອາດຊິມີລົງຢູ່ປະມານສອງຄລິບນີ້ແຫຼະ ເນື່ອງຈາກວ່າວັນຢຸດກະເຮົາກະຊິໄປຖ່າຍຊີວິດປະຈຳວັນໃຫ້ເບິ່ງ. ສຳລັບຄລິບນີ້ລາໄປກ່ອນ ບາຍບາຍ.